ଓଡ଼ିଶାରେ କାଳବୈଶାଖୀର ପ୍ରଭାବ ଆସନ୍ତା କିଛି ଦିନ ପର୍ଯ୍ୟନ୍ତ ବିଜୁଳି ଘଡ଼ଘଡ଼ି ସହ ବର୍ଷାର ସମ୍ଭାବନା ରହୁଛି। ତ ଚାଲନ୍ତୁ ଦେଖିନେବା ସମ୍ପୂର୍ଣ୍ଣ ଅପଡେଟ୍ କ'ଣ ରହିଛି। ଓଡ଼ିଶାର ବିଭିନ୍ନ ଜିଲ୍ଲାରେ ଆଗାମୀ ଦିନମାନଙ୍କରେ କାଳବୈଶାଖୀ ପ୍ରଭାବ ଦେଖିବାକୁ ମିଳିବ। ଏହା ପ୍ରଭାବରେ କିଛି ଜିଲ୍ଲାରେ ହାଲୁକା ବର୍ଷା ସହ ବିଜୁଳି ଘଡ଼ଘଡ଼ିର ସମ୍ଭାବନା ରହୁଛି। ବିଜୁଳି ଘଡ଼ଘଡ଼ି ନେଇ କେତେକ ଜିଲ୍ଲାକୁ ଭୁବନେଶ୍ୱରସ୍ଥିତ ଆଞ୍ଚଳିକ ପାଣିପାଗ କେନ୍ଦ୍ର ପକ୍ଷରୁ ୟେଲୋ ୱାର୍ଣ୍ଣିଂ ଜାରି କରାଯାଇଛି। ଆଜି ସୁନ୍ଦରଗଡ଼, କେନ୍ଦୁଝର, ମୟୂରଭଞ୍ଜ, ବାଲେଶ୍ୱର ଓ ଯାଜପୁର ଜିଲ୍ଲାକୁ ବିଜୁଳି ଘଡ଼ଘଡ଼ି ନେଇ ୱାର୍ଣ୍ଣିଂ ଜାରି କରାଯାଇଛି। ଆସନ୍ତା 31 ତାରିଖ ମଧ୍ୟରେ ମୟୂରଭଞ୍ଜ, ବାଲେଶ୍ୱର, କେନ୍ଦୁଝର, ଭଦ୍ରକ, ଢେଙ୍କାନାଳ, ଅନୁଗୁଳ ଏବଂ ଯାଜପୁର ଜିଲ୍ଲାକୁ ବିଜୁଳି ଘଡ଼ଘଡ଼ି ପାଇଁ ୱାର୍ଣ୍ଣିଂ ଜାରି କରାଯାଇଛି। 31 April 1 ତାରିଖ ମଧ୍ୟରେ ସୁନ୍ଦରଗଡ଼, କେନ୍ଦୁଝର, ମୟୂରଭଞ୍ଜ ଏବଂ ବାଲେଶ୍ୱର ଜିଲ୍ଲାର ବିଜୁଳି ଘଡ଼ଘଡ଼ି ପାଇଁ ୟେଲୋ ୱାର୍ଣ୍ଣିଂ ଜାରି କରାଯାଇଛି। ଏହି ସମୟ ମଧ୍ୟରେ କେତେକ ଜିଲ୍ଲାରେ ହାଲୁକା ବର୍ଷା ହେବାର ସମ୍ଭାବନା ରହିଛି। ଅନ୍ୟପଟେ ରାଜ୍ୟରେ ଆସନ୍ତା 3 ଦିନ ମଧ୍ୟରେ ତାପମାତ୍ରା ବୃଦ୍ଧି ପାଇବ। ରାଜ୍ୟର ବିଭିନ୍ନ ସ୍ଥାନରେ ଦିନ ତାପମାତ୍ରା ସହ ରାତି ତାପମାତ୍ରାରେ 2 ଡିଗ୍ରୀ ପର୍ଯ୍ୟନ୍ତ ବୃଦ୍ଧି ହେବାର ସମ୍ଭାବନା ରହିଛି। ପୂର୍ବାନୁମାନ କରିଛି ଭୁବନେଶ୍ୱରସ୍ଥିତ ଆଞ୍ଚଳିକ ପାଣିପାଗ କେନ୍ଦ୍ର। ଅଧିକାଂଶ ଜିଲ୍ଲାରେ ତାପମାତ୍ରା 40 ଡିଗ୍ରୀ ଟପିବାର ମଧ୍ୟ ସମ୍ଭାବନା ରହୁଛି। ଚାଲନ୍ତୁ ଦେଖିନେବା ପରବର୍ତ୍ତୀ ଅପଡେଟ୍ କ'ଣ ରହିଛି। ନିର୍ବାଚନ ପୂର୍ବରୁ MGNREGA ଶ୍ରମିକର ବଢ଼ିଲା ମଜୁରୀ। ତ ଚାଲନ୍ତୁ ଦେଖିନେବା ସମ୍ପୂର୍ଣ୍ଣ ଅପଡେଟ୍ କ'ଣ ରହିଛି। ନିର୍ବାଚନ ପୂର୍ବରୁ ବଢ଼ିଲା ଶ୍ରମିକଙ୍କ ମଜୁରୀ। ଦେଶରେ MGNREGA ଯୋଜନାରେ କାର୍ଯ୍ୟ କରୁଥିବା ଶ୍ରମିକମାନଙ୍କ ପାଇଁ ଶ୍ରମିକଙ୍କ ମଜୁରୀ ବୃଦ୍ଧି କରିଛନ୍ତି କେନ୍ଦ୍ର ସରକାର। ଏନେଇ କେନ୍ଦ୍ର ଗ୍ରାମୀଣ ବିକାଶ ମନ୍ତ୍ରଣାଳୟ ପକ୍ଷରୁ ବିଜ୍ଞପ୍ତି ପ୍ରକାଶ ପାଇଛି। ଦେଶରେ ଶ୍ରମିକଙ୍କ ହାରାହାରି ଦୈନିକ ମଜୁରୀ 28 ଟଙ୍କା ବୃଦ୍ଧି ହୋଇଛି। ଉତ୍ତରପ୍ରଦେଶ ଓ ଉତ୍ତରାଖଣ୍ଡରେ ସର୍ବନିମ୍ନ ଦୈନିକ ମଜୁରୀ 7 ଟଙ୍କା ବଢ଼ିଥିବା ବେଳେ ଗୋଆରେ 34 ଟଙ୍କା ବଢ଼ିଯାଇଛି। ପାରିଶ୍ରମିକ ବୃଦ୍ଧି ହେବା ପରେ ହରିୟାଣା MGNREGA ଯୋଜନାରେ କାମ କରୁଥିବା ଶ୍ରମିକଙ୍କ ଦୈନିକ ପାଉଣା ସର୍ବାଧିକ 374 ଟଙ୍କା ହୋଇଥିବା ବେଳେ ଗୋଆରେ 356 ଟଙ୍କା, କେରଳରେ 346 ଟଙ୍କା ହୋଇଯାଇଛି। ତେବେ ଓଡ଼ିଶାରେ 17 ଟଙ୍କା ମଜୁରୀ ବଢ଼ିବା ପରେ ଏବେ ଶ୍ରମିକ ଦୈନିକ ପାରିଶ୍ରମିକ ପାଇବେ 254 ଟଙ୍କା। ବଜେଟ୍ରେ କେନ୍ଦ୍ର ସରକାର MGNREGA ପାଇଁ 86,000 କୋଟି ଟଙ୍କା ବ୍ୟୟବରାଦ କରିଥିଲେ। ଚାଲନ୍ତୁ ଦେଖିନେବା ପରବର୍ତ୍ତୀ ଅପଡେଟ୍ କ'ଣ ରହିଛି। ଏହି ଛାତ୍ରଛାତ୍ରୀଙ୍କୁ ମିଳିବ ମାଗଣା ଲ୍ୟାପଟପ୍, ଜଲ୍ଦି କରନ୍ତୁ ଆବେଦନ। ଚାଲନ୍ତୁ ଦେଖିନେବା ସମ୍ପୂର୍ଣ୍ଣ ଅପଡେଟ୍ କ'ଣ ରହିଛି। କେନ୍ଦ୍ର ସରକାରଙ୍କ ଦ୍ୱାରା ମାଗଣା ଲ୍ୟାପଟପ୍ ଯୋଜନା ଆରମ୍ଭ କରାଯାଇଛି। ଏହି ଯୋଜନା ଅଧୀନରେ ସବୁ ଛାତ୍ରଛାତ୍ରୀଙ୍କୁ ମାଗଣା ଲ୍ୟାପଟପ୍ ଦିଆଯିବ। ଛାତ୍ରଛାତ୍ରୀମାନଙ୍କ ପାଠପଢ଼ାକୁ ସହଜ ଏବଂ ସରଳ କରିବା ପାଇଁ କେନ୍ଦ୍ର ସରକାରଙ୍କ ଦ୍ୱାରା ମାଗଣା ଲ୍ୟାପଟପ୍ ଯୋଜନା ଆରମ୍ଭ କରାଯାଇଛି। ଏହି ଯୋଜନା ଅଧୀନରେ ସବୁ ଛାତ୍ରଛାତ୍ରୀଙ୍କୁ ମାଗଣା ଲ୍ୟାପଟପ୍ ଯୋଗାଇ ଦିଆଯିବ। ଏହି ଯୋଜନାର ସଫଳ କାର୍ଯ୍ୟର ଦାୟିତ୍ୱ AICTE ସଂସ୍ଥାକୁ ଦିଆଯାଇଛି। ଏହି ଅନୁଷ୍ଠାନ ମଧ୍ୟ ବୃତ୍ତି କାର୍ଯ୍ୟର ଯତ୍ନ ନିଏ। ଏହି ଯୋଜନା ଅଧୀନରେ ଡାକ୍ତରୀ, ଇଞ୍ଜିନିୟରିଂ ଏବଂ ଅନ୍ୟାନ୍ୟ କ୍ଷେତ୍ରରେ ଅଧ୍ୟୟନ କରୁଥିବା ଯୁବବର୍ଗ ଆବେଦନ କରିପାରିବେ। ଏଥିପାଇଁ ଛାତ୍ରଛାତ୍ରୀମାନଙ୍କ ପାଇଁ 18 ବର୍ଷରୁ ଅଧିକ ହେବା ବାଧ୍ୟତାମୂଳକ। ଏଥିପାଇଁ ସାମାଜିକ ଏବଂ ଆର୍ଥିକ ଦୃଷ୍ଟିରୁ ଦୁର୍ବଳ ବିଭାଗର ଯୁବକ ଓ ଯୁବତୀମାନେ ଆବେଦନ କରିପାରିବେ। ଏହା ସହିତ ଦିବ୍ୟାଙ୍ଗ ପୁଅ ଏବଂ ଝିଅମାନେ ମଧ୍ୟ ଏହି ଯୋଜନାର ଲାଭ ପାଇପାରିବେ। ଏହି ଯୋଜନାର ସର୍ବାଧିକ ଲାଭ ସେହି ଛାତ୍ରଛାତ୍ରୀମାନଙ୍କୁ ଦିଆଯିବ ଯେଉଁମାନେ ବୈଷୟିକ କ୍ଷେତ୍ରରେ ପାଠ ପଢ଼ୁଛନ୍ତି। ଏହି ଯୋଜନାର ଲାଭ ପାଇବାକୁ ଛାତ୍ରଛାତ୍ରୀମାନଙ୍କୁ ନିଜକୁ ଆକ୍ଟିଭ୍ କରିବାକୁ ପଡ଼ିବ। ଏଥିପାଇଁ ଆପଣଙ୍କୁ AICTE ୱେବସାଇଟ୍କୁ ଯିବାକୁ ପଡ଼ିବ। ଯେତେବେଳେ ୱେବସାଇଟ୍ର ମେନ୍ ପେଜ୍ ଖୋଲିଯିବ ସେଥିରେ ଗୋଟିଏ ଷ୍ଟୁଡେଣ୍ଟ ୱାନ୍ ଲ୍ୟାପଟପ୍ ସେଥିରେ ୱାନ୍ ଷ୍ଟୁଡେଣ୍ଟ ୱାନ୍ ଲ୍ୟାପଟପ୍ ସ୍କିମ୍ର ବିକଳ୍ପ ଉପଲବ୍ଧ ହେବ। ଆପଣଙ୍କୁ ଏହି ଉପରେ କ୍ଲିକ୍ କରିବାକୁ ପଡ଼ିବ। କ୍ଲିକ୍ କରିବା ପରେ ଏକ ନୂଆ ପେଜ୍ ଖୋଲିବ। ପେଜ୍ର ଫର୍ମାଟ୍ ଏବଂ ଫର୍ମ ପରି ହେବ। ପୁଅ ଏବଂ ଝିଅମାନଙ୍କୁ ଫର୍ମ ପଚରାଯାଇଥିବା ସୂଚନା ଏବଂ ବିବରଣୀ ସଠିକ୍ ଭାବେ ପୂରଣ କରିବାକୁ ପଡ଼ିବ। ଏହାପରେ ସରକାର ଆପଣଙ୍କ କଲେଜ ସହିତ କାରବାର କରିବ। ଏହି ଚୁକ୍ତି ପରେ କଲେଜକୁ ଏହି ଯୋଜନା ଅଧୀନରେ ଲ୍ୟାପଟପ୍ ଯୋଗାଇ ଦିଆଯିବ। ଏଥିପାଇଁ ଆପଣଙ୍କୁ କିଛି ସମୟ ଅପେକ୍ଷା କରିବାକୁ ହେବ। ଏହି ଉପାୟରେ ଆପଣ ଘରେ ବସି ଏକ ଲ୍ୟାପଟପ୍ ପାଇପାରିବେ। ବରିଷ୍ଠ ନାଗରିକଙ୍କ ପାଇଁ ଦମଦାର ସ୍କିମ୍, ମିଳିବ 12 ଲକ୍ଷ ଟଙ୍କା। ତ ଚାଲନ୍ତୁ ଦେଖିନେବା ସମ୍ପୂର୍ଣ୍ଣ ଅପଡେଟ୍ କ'ଣ ରହିଛି। ବରିଷ୍ଠ ନାଗରିକଙ୍କ ପାଇଁ ଅବସର ପରେ ସେମାନଙ୍କର ସଞ୍ଚୟ ଏବଂ ଅବସର ଅର୍ଥ ସେମାନଙ୍କ ଜୀବନସାରା ଏକ ବଡ଼ ସହାୟତା ରହିଥାଏ। ଅବସର ପରେ ଅନେକ ବରିଷ୍ଠ ନାଗରିକ ବ୍ୟାଙ୍କଗୁଡ଼ିକରେ FDକୁ ଏକ ସୁରକ୍ଷିତ ବିକଳ୍ପ ଭାବରେ ବିବେଚନା କରିଥାନ୍ତି। ଯଦିଓ ଏହି ବିକଳ୍ପ ଅଧିକ ସୁରକ୍ଷିତ, ସୁଧ କମ୍, ଏହିପରି ପରିସ୍ଥିତିରେ ଆମେ ଆପଣଙ୍କୁ ଯଦିଓ ଏହି ବିକଳ୍ପ ଅଧିକ ସୁରକ୍ଷିତ, ସୁଧହାର ମଧ୍ୟ କମ୍, ଏପରି ପରିସ୍ଥିତିରେ ଆମେ ଆପଣଙ୍କୁ ଏକ ଯୋଜନା ବିଷୟରେ କହିବାକୁ ଯାଉଛୁ ଯେଉଁଥିରେ ଆପଣଙ୍କ ଟଙ୍କା ନିୟମିତ ବ୍ୟାଙ୍କ FD ପରି ସୁରକ୍ଷିତ ରହିବ, କିନ୍ତୁ ଆପଣ FD ଅପେକ୍ଷା ଅଧିକ ସୁଧ ପାଇପାରିବେ। ବରିଷ୍ଠ ନାଗରିକଙ୍କ ପାଇଁ ଭାରତୀୟ ଡାକଘର ଏକ ଜବରଦସ୍ତ ଯୋଜନା କାର୍ଯ୍ୟକାରୀ କରୁଛି। ଏହି ଯୋଜନା ଅଧୀନରେ ବରିଷ୍ଠ ନାଗରିକମାନେ ଘରେ ବସି ଜମା ଉପରେ 12 ଲକ୍ଷରୁ ଅଧିକ ସୁଧ ପାଇପାରିବେ। ଡାକଘର ବିଭାଗ ବରିଷ୍ଠ ନାଗରିକଙ୍କ ପାଇଁ ବରିଷ୍ଠ ନାଗରିକ ସଞ୍ଚୟ ଯୋଜନା ଚଳାଉଛି। ସମ୍ପ୍ରତି ଏହି ସ୍କିମ୍ 8.2% ସୁଧହାର ପ୍ରଦାନ କରିଥାଏ।
सर्वनिम्न विनियोग सीमा हेउची एही योजना रे 1000 टंका। एही योजना 5 वर्ष पर परिपक्व हुए 60 वर्ष किंबा तद्रुत व्यक्ति जे कोनसी व्यक्ति एही योजना रे विनियोग करि परिबे। एथिसैत सरकारी कर्मचारी माने सिविल सेक्टर VRS नेउचंती एवं प्रतिरक्षा क्षेत्र रु अवसर नेउथुवा कर्मचारी मानकु किसी शर्त सहित वयसर आरंभ प्रदान मध्य करा जाउचे। एही स्कीम रे आपण सर्वाधिक 12,30,000 टंका रोजगार करि परिबे, किंतु एथि पय आपणकु सर्वाधिक 30 लाख टंका जमा करिया को पडिबो। यदि आपण एही योजना रे 30 लाख टंका जमा करंती तबे आपण 5 वर्ष पर 8.2 हार रे 12,30,000 टंका सुध पाई परिबे। एहार अर्थ 5 वर्ष पर आपण परिपक्वता परिमाण 45,30,000 टंका पाई परिबे। यदि आपण एही योजना रे लाभ 5 वर्ष पर यदि आपण एही योजना लाभ 5 वर्ष पर मध्ये जारी रखबाकू चाहंती तबे योजना रे परिपक्वता पर आपण खाता अवधि को 3 वर्ष पर्यंत बढाई मध्ये पारिबे। तो निकटस्थ पोस्ट ऑफिस रे जाई आपण माने यार संपूर्ण विवरण जानि पारिबे एवं एही योजना लाभ मध्ये उठाई पारिबे। तो चालन देखिया परवर्ती अपडेट कोन रही छे। भारतीय रेलवे रे पूर्ण हेबो 500 रु अधिक पदवी। तो चालन देखिन हम संपूर्ण अपडेट टी कोन रही छे। रेल कोच कारखाना कापुरथालर विभिन्न ट्रेड रे पदवी पूर्ण हेबो एनई आरआरबी एक विज्ञप्ति प्रकाश करिछे। एन नियुक्ति प्रक्रिया रे अप्रेंटिस पदवी पूर्ण हेबो एहि पई ऑनलाइन आवेदन माध्यम रे आवेदन करबाकू पडिबो। उभय पुरुष महिला आवेदन करि परिबे। एन नियुक्ति माध्यम रे मोट 550 टी पदवी पूर्ण हेबो। योग्य ओ आग्रही प्रार्थी माने आरसीएफ रो ऑफिशियल वेबसाइट rcf.indianrailways.gov.in कु जाई ऑनलाइन आवेदन करि परिबे। जो माने एहार ऑफिशियल विज्ञप्ति देखिबाकू चाहंती सेमाने मध्ये एही वेबसाइट कु जाई संपूर्ण विवरणी जानि परिबे। से जानि नबा आवेदन 11 मार्च थारु आरंभ होई छि। ऑनलाइन आवेदन शेष तारीख 9 अप्रैल पर्यंत रही छि। फिटर पई 200 टी पदवी, वेल्डर पई 230 टी, मशीनिस्ट पई 5 टी, पेंटर पई 20 टी, कारपेंटर पई 5 टी, इलेक्ट्रिशियन पई 75 टी, एसी ओ फ्रिज मैकेनिक पई 15 टी। शिक्षागत योग्यता मान्यता प्राप्त बोर्ड रु 50% मार्क सहित मैट्रिक पास संबंधित ट्रेड रे आईटीआई करथिबा जरूरी। सर्वनिम्न वयस 15 वर्ष, सर्वाधिक वयस 24 वर्ष रहिछे। वयस गणना 31/3/2024 अनुसार हेबो। एससी एसटी पई 5 वर्ष, ओबीसी पई 3 वर्ष, दिव्यांग पई 10 वर्ष वयस कोहल करा जाइछे। आवेदन शुल्क विषय जानि नबा महिला एससी एसटी पीडब्ल्यूडी पई देयमुक्त एवं अन्य माने 100 टका देबाकू पडिबो। एहाको आवेदन करिया पई रेलवे ऑफिशियल वेबसाइट rcf.indianrailways.gov.in को जाई आपण माने एहार संपूर्ण तथ्य जानि परिबे एवं एहाको अध्ययन मध्ये करि परिबे। तो योग्य ओ आग्रही प्रार्थी माने शीघ्र जाई आवेदन करि नियंतु। आसीगला किसान सम्मान निधिर नुआ लिस्ट, आपणकर नाम अछि कि नाही चेक करि नियंतु। तो चालन देखि नबा संपूर्ण अपडेट कोन रहै छै। प्रधानमंत्री किसान सम्मान निधि योजना रो अनेक चाषी उपकृत होउछन्ती। एहि योजना माध्यम रे 16तम किस्ति पाइ सारिछन्ती कृषक माने। एबे एही क्रम रे खूब शीघ्र 17तम किस्ति भी पाइबाकु जाउछन्ती चाषी। रिपोर्ट मुताबक अप्रैल शेष सुद्धा बैंक अकाउंट कु एही टंका आसीबाकु जाउछे। किसान सम्मान निधि योजना रे वर्षक 3 थर 2000 टंका लेखाए अकाउंट को आसुचे। एणु जे चाषी मानकर केवाईसी बाकी रही छमान को तुरंत यह परामर्श दि जाऊँगी कि सामने तुरंत इ केवाईसी करनी। चलित मास शेष सुधा इ केवाईसी कराइने को परामर्श दि जाए। इ केवाईसी पूरण न कले चाषी मैंने योजना लाभ पाइपारे ना। मोबाइल माध्यम रे मध्य आपण अति सहजरे इ केवाईसी करि परिबे, नचेत आपण को निकटस्थ जनसभा केन्द्र को जाई मध्य इ केवाईसी करै नै पा। चलित मास शेष सुधा इ केवाईसी करै नेबाक परामर्श दिया जाउछि। इ केवाईसी पूर्ण न कले चासी माने एही योजनार लाभ पाई परिबे नै। चासी को निज जमी बाबद रे मध्य पंजीकरण करैबाक हेबो। यदि एहा करि नथिबे कृषि कार्यालय को जाई पंजीकरण कराइ नियंतु। अधिकांश चासी वर्तमान सुधा जमी पंजीकरण कराइ नथिबारु किस्ति टंका आसिबारे विलंब हेउछे। एणु कृषि कार्यालय पक्षरु जमी पंजीकरण कराइ नेबाक अपील करा जाउछि। किछि सप्ताह मध्यरे टंका कृषकक अकाउंट को आसिबाकू जाउछि। तबे सरकार एपर्यंत कोनोसी सरकारी सूचना प्रकाश करि नहांते। किस्ती टंका पाइबा पूर्वरु पीएम किसान योजना रे आपनकर हिताधिकारी स्थिति जांच करबाकु सर्वप्रथमे कृषकंकर सरकारी वेबसाइट pmkisan.gov.in लॉगिन करबाकु पडिबो। एहा परे पीएम किसान योजना रो ऑनलाइन पोर्टल आपनकर सामना रे देखा जिवो, जहा फळ रे आपण माने आपण मानकर नाम अछि कि नाही ताहा जांच करि परिबे। तो समस्त शीघ्र जाय एई नाम को जांच करिनि।